एते दूर सुख डकैल तुम विश्वरूप दर्शन पाई प्रभु केवे मत दर्शन देव ए भक्त ए चर्म नयन तुम विश्वरूप दर्शन न करवा जाए ए शरीर त्याग कर मु भी घोर तपस्वी मु भी हार मानिबी नहीं ए नटिया ठाकुर मत तुम्हें परीक्षा करने को चाहूच तो मु भी घोर परीक्षा देवाई एवं प्रस्तुत अच्छी मु निघंच अरण्य घोर तपस्या करी केही यक्ष दानव बानर नर बा देव स्वयं ब्रह्म विष्णु भी आसिक मते तपस्या भग्न कले तार फल भोग करी अग्निकरसी यही निघंच अरण्य घोर तपस्या करुछि प्रभु। देखो भला पाइबार उद्देश्य नहीं कि मु तुमको भला पाई हेले साथी मो भला पाइबार प्रायश्चित मते मिली जाइछि। एमिति काहे भाबुच कहीं भाविबिनी अरे मु परा राजपुत्र है राज्य संसार विदारित है साथी साथी जानिछ तम हृदय रे मु अछि अरे मो हृदय तुम अच्छ हेले जानिछ ए किटी किटी अंधार रे हम कुआरे चली जीवा से कथा तो मु भी भाबुछि भाई मु भी भाबुछि प्रिया हेले स्वामी ए टिकट के अंधार में कुआरे जीवा तम पट किसी अच्छे की साथी ए चलो जेमिति रे जंगल को पार कर दिली सी राज्य पहुंची जीवा देख এই তো এড়িয়ে বড় পর্বত সতরে আমি যদি ইয়াଙ୍କୁ পার ହେଇ ଚାଲିଯିବା ତାହେଲେ କିଛି ସ୍ଥାନ ଆମକୁ ମିଳିପାରେ। ତୁମେ ପରା କହୁଥିଲ ମୋ ପାଦରେ କଣ୍ଟା ଫୁଟୁଛି କେମିତି ଚାଲିବି। ଯେତେ କଷ୍ଟ ହଉ ନା କାହିଁକି ସେ ଭଗବାନଙ୍କୁ ସ୍ମରଣ କରି ଆମେ ଆଗକୁ ଚାଲିଯିବା। ହଁ ସାଥୀ ଆମେ ସେଇ ଭଗବାନଙ୍କୁ ସ୍ମରଣ କରିବା। ଆମ ପାଖରେ ପରା ସେଇ ଜଗତର ନାଥ ଜଗନ୍ନାଥ ଅଛନ୍ତି ନା କଣ କହୁଛ ପ୍ରିୟା? ତାହେଲେ ଠିକ ଅଛି ତମ କଥା ମାନି ଆଉ କିଛି ଦୂର ଚାଲିଯିବା।
ଭକ୍ତ କରିଛି ଭୟରେ କମ୍ପିତ ହୋଇ ଇନ୍ଦ୍ରପୁରୀ ବି ମୋ ତପସ୍ୟା ଚତୁର୍ଥନକ ପ୍ରକମ୍ପିତ ହୋଇଥାନ୍ତେ ମୋ ତପସ୍ୟା ଭକ୍ତ କରିଛି ଚକ୍ଷୁବାନର ବାନର କିଏ তুমি ক্ষমা করিবে বাবা ক্ষমা আমি ଅନ୍ଧକାରର ଅଧିକ ଆପଣଙ୍କ ତପସ୍ୟାକୁ ଆମେ ଭଗ୍ନ କରିଛୁ এইটা অজাଣতে ହେଇଯାଇଛି ବାବା কম্পই ব্রহ্ম জনপুরে সে জমদগ্নি ঋষি নহে প্রভুঙ্ক দর্শন পাই করুথিলে অনেক বর্ষর তপস্যা ଆପଣ ଏପରି କାହିଁକି ହେଉଛନ୍ତି ବାବା যোগীঙ্ক তপস্যা ভগ্ন করিছ এহার ক্ষমা নহে ମୁଁ ଆପଣଙ୍କୁ ହାତ କରି ନେହୁରା ହେଉଛି ବାବା ଆମର ଭୁଲ ହେଇଯାଇଛି ବାବା ଆମର ଭୁଲ ହେଇଯାଇଛି ଆପଣ ଆଉ ରାଗ ହୁଅନି ବାବା ଆପଣଙ୍କୁ ପ୍ରଶାନ୍ତ କରିବା ଲୋକ ଅଛନ୍ତି ନା কৃতজ্ঞ সান্নামণির অন্তরে ব্রহ্মা বিষ্ণু মহেশ্বর তু ছাড় নর কি বাব তপস্যা ভগ্ন করেছ ବାବା ଆମେ ଅଜାଣରେ ଭୁଲି କାମ କରିଦେଇଛୁ ବାବା ଆମ ଉପରେ ଏତେ ବିରକ୍ତ ହୁଅ ନା ଆମକୁ କ୍ଷମା କରିଦିଅ প্রেমরে তুম চক্ষু এতে অন্ধার হয়ে যাইছিল প্রেমান্ধ হয়েছিল ঋষির তপস্যা ভগ্ন করিছ প্রেম কଣ ସବୁ ଏ ସଂସାରରେ ଭଗବାନଙ୍କୁ ପ୍ରାପ୍ତ କରିବାକୁ ମୁଁ ଘୋର କାଳ ତପସ୍ୟା କରୁଥିଲି ପ୍ରେମ ପାଇଁ ଅନ୍ଧକାର ସାଜିଛ ତୁମେ ମୋ ତପସ୍ୟା ଭଗ୍ନ କରିଛ ମୁଁ ତୁମକୁ ପାଉଶ କରିଦେବି ଆପଣ ଆମକୁ କ୍ଷମା କରିଦିଅ ବାବା କ୍ଷମା କରିଦିଅ আমার পাত্র নহে তুমি ମୁଁ ଦେବି ଅଭିଶାପ ଆରେ ଆରେ ନରା ଥାମଏ କି କର୍ମ କଲୁ ଆରେ ଆରେ ନରା ଥାମଏ କି କର୍ମ କଲୁ ଜାଣି ଜାଣି ଜ୍ୱଳନ୍ତ ନଳେ ଝାସ ଦେଲୁ ଜାଣି ଜାଣି ଜ୍ୱଳନ୍ତ ନଳେ ଝାସ ଦେଲୁ ଏବେ ଭୋଗ ତୁ ହି ରେ ଏବେ ଭୋଗ ହି ରେ ଭାବ ଦେବି ମୁଁ ହି ରେ କରୁଥିଲି ତପ ମୁଜ ସୃଷ୍ଟ ଋଷିବର କରୁଥିଲି ତପ ମୁଜ ସୃଷ୍ଟ ଋଷିବର ପାଦ ଘାଟେ ପାଦ ଘାଟେ ପାଦ ଘାଟେ ପାଦ ଘାଟେ ତପସ୍ୟାକୁ ଭଗ୍ନ କରୁ ମୋର ଏବେ ଭୋଗ ତୁ ହି ରେ ନିଶ୍ଚୟ ଅଭିଶାପ ଦେବି ମୁଁ ହି ରେ এমনির বাচ্চা কেবে অন্যথা জীবনে এমনির বাচ্চা কেবে অন্যথা জীবনে ভস্ম হেব তুহি ভস্ম হেব তুহি ভস্ম হেব তুহি প্রতাপ গির প্রতাপ গির কবিধাতা তুই দেখু সুমরা ଆମେ ଆପଣ ଅଜାଣତ ଯଜ୍ଞକୁ ଭ୍ରଷ୍ଟ କରିଛୁ ହେଲେ କଣ ହେଲା ବାବା ମୁଁ ଏବେ ହେଉଛି ଅନ୍ଧକାରର ନୟନ ଆମ ଆଖିଟା ଅନ୍ଧକାର ଦେଖାଯାଉଛି
कौन करिबे बाबा आपण जने महर्षि आपण अंतर्जामी आपण न देखि मध्य सब जाने ଅନ୍ତର୍ଯ୍ୟାମୀ ବୋଲି ଦେଖିପାରୁଛି ପ୍ରେମରେ ଏତେ ଅନ୍ଧ ହେଇଗଲରେ ମଣିଷ ତୁମେ ଜଣେ ଯୋଗୀଙ୍କୁ ଦେଖିପାରିଲନି ପଦାଘାତ ତପସ୍ୟା ଭଗ୍ନ କରିଛ ନାଇଁ ବାବା ନାଇଁ ଆପଣ ସେମିତି କହନ୍ତୁନି ଉଦ୍ଧାର କର ହେ ମତେ ପାରେ ଗୁରୁ ଦେବା ଉଦ୍ଧାର କର ହେ ମତେ ପାରେ ଗୁରୁ ଦେବା ଅବତାର ପଥି କମୁ অবতার পথি কামু নাহি মো বিবেকা উদ্ধার করা হে মতে পারে গুরু দেবা উদ্ধার করা হে মতে পারে গুরু দেবা बाबा आपण काहींକି ଏମିତି ଅବୁଝା ବୁଝ ବାବା ମୁଁ ମାନୁଛି ଭୁଲ କରିଛି ମୁଁ ଆପଣ ଟିକେ ବୁଝିପାରିବେ ଅପରାଧ କରିଛୁ ଶରଣ ପଶିଲି ଘେନମ ଭକତି ସିଅ ଚରଣରେ ସ୍ଥାନ ସେଇ ତୁମ ପଥେ ନେଇ ଯାଅ ମତେ ନାହିଁ ମୋର ଅଭିମାନ ଶରଣ ପଶିଲି ଘେନମ ଭକତି ସିଅ ଚରଣରେ ସ୍ଥାନ ସେଇ ତୁମ ପଥେ ନେଇ ଯାଅ ମତେ ନାହିଁ ମୋର ଅଭିମାନ ନମତା ବିନାତି ବାରେ ନମତା ବିନାତି ବାରେ ଧନ ଗୁରୁ ଦେବା ଉଦ୍ଧାର କର ହେ ପାରେ ଗୁରୁ ଦେବା ଉଦ୍ଧାର କର ହେ ମତେ ପାରେ ଗୁରୁ ଦେବା ସତ୍ୟ ହୋ ତୁମେ ନା ବାବା ନା ମୁଁ ମୋ ଭୁଲ ପାଇଁ ମୁଁ ସ୍ୱୀକାର କରୁଛି ବାବା ହେଲେ ଆମ ଦୁହିଁଙ୍କୁ ଅଭିଶାପ ଦିଅନି ବାବା ଅଭିଶାପ ଛଡ଼ା ଯାହା ଚାହିଁବ ତାହା ଦେଇପାରିବି ଆପଣ କୋଉଠି ଚାହୁଁଛନ୍ତି ସେଇ କଥା କହିଦିଅ ଆମକୁ ଅଭିଶାପ ଦିଆନି ଆମକୁ ଅଭିଶାପ ଦିଆନି
କାରଣ ଜାଣିଛ କାରଣ ବା କଣ ଥାଇପାରେ? ତମେ ପରା ଅନ୍ତର୍ୟାମୀ। ଏଇ ଗର୍ଭରେ ମୋ ଜଣେ ପୃଥିବୀକୁ ଆସିନଥିବା ଛୁଆଟିଏ ମୋ ପାଖରେ ଅଛି। ୟାର କଣ ଦୋଷ ଅଛି ଯେ ଏତେ ବିରକ୍ତ ହେଇଯାଉଛ? ଆମକୁ କ୍ଷମା କରିଦିଅ। हे नारायण, जगत पालन करता मो द्वारा क्यों पाप कराइबा पाई लीला रचिथिला प्रभु। ए दुही प्रेमी जुगल को आज मो अभिशाप देई गुडे नरहंता पलटी जाइछन्ति। क्रोध बळे मो समस्त जगत को जीतिथिली। सूर्य चंद्र तारा वरुण जबराज कुबेर समस्ते मोते भयभीत हुअन्ति। हेले आज की लीला रचिथिल प्रभु? मो हस्तरे गोटे गर्भस्थ शिशुर नष्ट कराइबाकू जाउथिल कि? हे नारायण प्रभु, मो तुम चरण रे क्षमार प्रार्थना, मते क्षमा कर दियो। मो ए प्रेमी जुगल को अभिशाप देवी नाही। हेलो जगत पत्नी विषय कही नारायण मते डाकिथिल एई सुवर्ण नगर को तुम्हारे विश्वरूप दर्शन कराइबा पाई। अभिशाप हाथ मो उठी अच्छी। प्रायश्चित बिना मो हाथ तल को नईब नहीं राजकुमार। प्रायश्चित जदि करि पारिबो ताहेले अभिशाप रु बंची देव। निश्चय बाबा, निश्चय करि परिबी। सत्य कर प्रायश्चित रे मो किछि दान नेबाकू चाहे तुम दुई ठीक अछि बाबा। ଆମେ ଦୁହେଁ ତ୍ରିବାଳ ସତ୍ୟ କରି କହୁଛୁ, ଯାହା ଚାହିଁବେ ତାହା ଆମେ निश्चय दान करिबु बाबा। सूर्य चंद्र तारा वरुण जबराज कुबेर दश दिगपालक रवि चंद्र आदि मंगल बुध बृहस्पति शुक्र शनि राहु केतु नवग्रह ए दश दिगपालक नवग्रह पंचभूत को साक्षी रखी शपथ कर मो दान रे ग्रहण करिबी। ए सूर्य चंद्र नक्षत्र ए नवग्रह को साक्षी रखी आमे तो शपथ करूछु आपण जहा मागिबे आपण अकुंठित चिते करिबु पालन। ताहेले मो मागिबी राजकुमार। ठीक अछि बाबा। देई पारिबु तो? आपण देई पारिबु? ताहेले मो मागुछि प्रयत्न हुआ राजकुमार। पछरे मिथ्या कहिबोनी। नहीं बाबा नहीं। ताहेले मो एबे मागुछि मो दान रे तोरा सही गर्भरे पलुथबा शिशु बाबा।
ଗର୍ଭସ୍ଥ ଶିଶୁ ତାହେଲେ ତାହେଲେ ତମେ ମୋ ଗର୍ଭର ସନ୍ତାନକୁ ନେବା ପାଇଁ ଚାହୁଁଛ? ହଁ ତାହେଲେ ମୋ ପେଟକୁ କାଢିକି ସନ୍ତାନକୁ ନେଇଯାଅ। ମୁଁ ହାରିଗଲି ଲୋ ମା। ହେ ନାରାୟଣ, ଏଇ ଏକ ସତ୍ୟ ଧର୍ମ ପତ୍ନୀ ଏପରି ଜଣେ ସତ୍ୟନିଷ୍ଠ ମଣିଷକୁ ସ୍ୱର୍ଣ୍ଣମୟୀ ରାଜସିଂହାସନରୁ ବିତାଡ଼ିତ କରିଲ ପ୍ରଭୁ। କାନ୍ଦ ନା ଲୋ ମା, କାନ୍ଦ ନା ତୁ। ଏବେ ତୁ ପ୍ରଭୁଙ୍କ ସମସ୍ତ ପରୀକ୍ଷାରେ ସଫଳ ହେଇଯାଇଛୁ। ସତ କହୁଛ ବାବା? ମୁଁ ପରୀକ୍ଷା ନେବା ପାଇଁ କାହିଁ ବଦ୍ରିକାରୁ ଆସି ରହିଥିଲି ତୁମ୍ଭ ଏଇ ନଗରୀ ଅଞ୍ଚଳରେ। ରାଜକୁମାର ଧୈର୍ଯ୍ୟ ଧର, ମୁଁ ତୁମକୁ ବରଦାନ ଦେଉଛି। ମୁଁ ଅତି ପ୍ରସନ୍ନ। ନାରାୟଣ, ମୋର ଯଦି କିଛି ଧର୍ମ ପୁଣ୍ୟ ବଳ ରହିଥାଏ, ଏ ଦୁହି ପ୍ରେମୀ ଯୁଗଳକୁ ତାଙ୍କର ରାଜସିଂହାସନ ପ୍ରାପ୍ତ କରାଇ এই গর্ভস্থ শিশু জনে বিচক্ষণ জ্ঞানবোধী বলবান বুদ্ধিমান যশস্বী তেজস্বী প্রতাপী রাজ্য হয়ে এই ভারতবর্ষকু ধর্ম এবং ন্যায়র প্রতিষ্ঠা করু। এবে আস তুম্ভে দুই জন নিজের রাজ্যকে প্রত্যাবর্তন কর। তাহলে তুম্ভর পিতা বর্তমান বহুত কষ্টরে, তাহলে আমাকে আশীর্বাদ ତୁମର দিও। ରାଜ୍ୟ ବହୁତ କଷ୍ଟରେ ପ୍ରତ୍ୟାବର୍ତ୍ତନ କର ରାଜକୁମାର। ତୁମ ସେଇ ରାଜନଗରୀକୁ ପ୍ରତ୍ୟାବର୍ତ୍ତନ କର। ঠিক আছে বাবা। ଓಂ ନମୋ ନାରାୟଣ ଭଗବତେ ବାସୁଦେବାୟ। ଓମ୍।